ཉོན་མོངས་དུག་ལྔ་གི་ཆི་རེད་ཟེར་ན་བདག་ཉིད་ཅན་རེད། དེ་ནོ་རྐྱེན་གིས་མདའ་ལྔ་བ་ཟེར་མཚན་ན་དེ་ཐོགས་བཏང་ནི། བདུད་དགའ་རབ་དབང་ཕྱུག་ཟེར་ར་ཆི་རེད་ཟེར་ན། རང་གི་ཆི་རེད་ཟེར་ན་གཞལ་མེད་ཀྱི་ཁང་བ་ཆེན་པོ། ད་ཁུ་གེ་ཆི་རེད་ཟེར་ན་བ་གི་ཞིག་གི་ལོངས་སྤྱོད་འདི་མོ་བ་གི་མཛོད་གནས་འདི་མོ་གི་བདག་ཉིད་ཅན་ཟེར་ར། རང་གི་ལོངས་སྤྱོད་དེ་ཐམས་ཅད་ཆི་རེད་ཟེར་ན། ཧར་ར་འཕངས་བཏང་ཡས། དོར་བཏང་ཡས། ད་ཆི་རེད་ཟེར་ན། ད་སྐབས་ད་ཆི་རེད་ཟེར་ན་སྲིན་པོ་གི་ཡུལ་འདི་ལ་ཡོང་བས། ལང་ཀ་པུ་རིའི་གྲོང་ཁྱེར་གི་ཆི་རེད་ཟེར་ན། རིན་པོ་ཆེ་སྤུར་ལེན་ལས་གྲུབ་པའི་སྲིན་པོ་གི་རྗེ་བོ་ནི་མགྲིན་པ་བཅུ་པ་གི་ཆི་རེད་ཟེར་ན་གཞལ་མེད་ཀྱི་ཁང་ཆེན་འདི་ལ་ཆི་རེད་ཟེར་ན་སེམས་ཆགས་ཆེར་སོང་། ཁོ་ར་ཆི་རེད་ཟེར་ན་འདི་ཡོང་ན་འདོད་གི། འདི་འཇིག་པར་བྱེད་པའི་ཆི་རེད་ཟེར་ན་རྒྱ་མཚོ། འདི་རྒྱ་མཚོ་ལྟ་བུ་ཡིན་ན། འདི་ཆི་རེད་ཟེར་ན་འཇིག་པར་བྱེད་པའི་དུས་ཀྱི་ཆི་རེད་ཟེར་ན་ངོགས་ལྟ་བུ་རེད། འཇིག་ངོགས་ལྟ་བུ་རེད། མདའ་ལྔ་བ་ར་ཆི་རེད་ཟེར་ན་བ་གི་ད་དེ་བ་གི་སེམས་ཤོར་རེ། ང་ར་གན་གི་ནང་ཆི་རེད་ཟེར་ན་འགྱོ་ག་དེ་འདོད་ལས་ད་གི། ད་རང་ཁའི་གི་ཆི་རེད་ཟེར་ན་སོ་སྐྱེ་ཕལ་བ་ཐམས་ཅད། འཇིག་རྟེན་གི་སྐྱེ་བོ་ཐམས་ཅད་ད་དེ་ཆི་རེད་ཟེར་ན་སེམས་ལས་ཤོར་ད། མདའ་ལྔ་བ་ཟོ་ར་ཆི་རེད་ཟེར་ན་དེ་བ་གི་སེམས་ཆགས་གི་ད་གི། ཞེ་ཤོར་ད་གི་ཟེར་ན་ནང་དོན་འདི་རེད། དེ་མི་ཚད་གི་ཆི་རེད་ཟེར་ན་གན་ན་ལྷག་བཅས་གི་སྒྲ་ཟིག་ག། གན་གིས་ཆི་མཚོན་གོ་གི་ཟེར་ན། བརྒྱ་བྱིན་ཡིད་ཀྱི་ལྕགས་ཀྱུའོ་ཟེར། དེ་མིན་དེ་ཆི་རེད་ཟེར་ན་བརྒྱ་བྱིན་དེ་ལྷའི་དབང་པོ་ར། ལྷ་གི་དབང་པོ་རེད། ཁི་གེ་ལྷ་ཐམས་ཅད་གི་རྗེ་བོ་རེད། སུམ་ཅུ་རྩ་གསུམ་གི་ཆི་རེད་ཟེར་ན་བདག་པོ་རེད། དེ་ན་ཆི་རེད་ཟེར་ན་བ་གི་ད། ཁི་གེ་བ་གི་ལོངས་སྤྱོད། རྒྱུ་ནོར་འདི་ཐམས་ཅད་ཆི་རེད་ཟེར་ན་བ་གི་ཟད་པ་མེད་པ་ཡོད་གི། ཕུན་སུམ་ཚོགས་པ་ཁྱད་དུ་འཕགས་པ། འདི་མོ་ཡོད་གི། འདི་མོ་ཡོད་གི་ར། ད་ལྟ་ཆི་རེད་ཟེར་ན་བརྒྱ་བྱིན་ཟོ་ར་ཆི་རེད་ཟེར་ན། ད་མི་ཡིན་ན་ད་ཆི་རེད་ཟེར་ན་གན་མོ་གི་བ་གི་རང་གི་བ་གི། སུམ་ཅུ་རྩ་གསུམ་གི་ཕོ་བྲང་འདི་བལྟས་ན་ར་ཟེར་གྱི་རེད། རྣམ་རྒྱལ་ཁང་བཟང་འདི་བལྟས་ན་ར་ཆི་རེད་ཟེར་ན། བརྗིད་ཆགས་པ། བཀོད་པ་མཛེས་པ། འདི་མོ་གི་ཆི་རེད་ཟེར་ན་ཁང་བཟང་ད་མི་ཡིན་ན་ཡོད་གི། དེ་འདོད་ལས་བརྒྱ་བྱིན་གི་ཡིད་ཟོ་ར་ཆི་རེད་ཟེར་ན་ཧར་ར་དྲངས་ཡི་བཅོས་ནས་དེ་ལྟ་བུ་གི་ཆི་རེད་ན་ལྕགས་ཀྱུ་རེད་དེ། བརྒྱ་བྱིན་གི་ཡིད་འཕྲོག་བྱེད་གོ་གི་ཆི་རེད་ཟེར་ན། ཡིད་འགུག་བྱེད་གོ་གི་ཆི་རེད་ཟེར་ན་ལྕགས་ཀྱུ་ལྟ་བུ་རེད། གང་རེད་ཟེར་གོ་ནི་དེ་ན་དཔའ་བོ་མགྲིན་བཅུ་གི་བཞུགས་གནས་གཞལ་ཡས་ཁང་གན་རེད་ཟེར་གོ་ནི། ཕོ་བྲང་དེ་གི་ཟེར་གྱི་རེད། དེ་ལྟ་བུའི་ངོ་མཚར་ཞིང་རྨད་དུ་བྱུང་བའི་ཆི་རེད་ཟེར་ན་ཕོ་བྲང་དེ་གི་ཁོ་ར་ཁོར་ཡུག་ཀུན་ཏུ་དེ་ཟེར། དེ་གི་ཆི་རེད་ཟེར་ན་ཁོར་མོ་ཡུག་ན་ཆི་ཟིག་ཡོད་གི་དེ་ཟེར་ན། གསེར་དང་། ཨིནྡྲ་ནཱི་ལ་དང་། དེ་ནས་འོ་ན་ཆི་རེད་ཟེར་ན་མར་གད་དང་། གསེར་དང་། འདི་ལ་སོགས་པའི་ཆི་རེད་ན་ཁ་བསྒྱུར་བ། ཁ་བསྒྱུར་བ་ནི་ཆི་རེད་ཟེར་ན་ཚོན་བསྒྱུར་བ་ར། ཚོས་བཏང་ནོ་རེད། ཚོས་བཏང་ད་ཆི་རེད་ཟེར་ན་སྔོན་ཆད་ཆི་རེད་ཟེར་ན་ཁི་གེ་ཁ་མདོག་འདི་མོ་ཟིག་མེད་ཀྱི་ན། ད་སྐབས་ཆི་རེད་ཟེར་ན་ཁ་མདོག་འདི་མོ་ཟིག་གི་བཏང་བཏང་ཟིག་ཟེར་གོ་ནི། ད་ཆི་རེད་ཟེར་ན་རིན་པོ་ཆེ་གསེར་དང་། ཁོར་ཡུག་ཀུན་ཏུ་ཆི་རེད་ཟེར་ན་རིན་པོ་ཆེ་གསེར། ཨིནྡྲ་ནཱི་ལ། མར་གད། གསེར། འདི་ཐམས་ཅད་ཀྱི་ཁུ་བ་ཁ་གི་ཁ་མདོག་ལེགས་པར་བསྒྱུར་ཡོད་གི། ཚོན་མདོག་ཆི་རེད་ཟེར་ན་ལེགས་པར་བསྒྱུར་ཡོད་གི། ལེགས་པར་བསྒྱུར་ཡོད་ནོ་གི། ལ་ཆ་གི་གྲོང་དང་གྲོང་ཁྱེར་གི་ཆི་རེད་ཟེར་ན་ཕྲེང་བ་འདི་ཐམས་ཅད་རིམ་པ་བཞིན་དུ་ཟེར་གྱི་རེད། གསེར་ཡིན་ན་དམར་རོ་ར། ཨིནྡྲ་ནཱི་ལ་ཡིན་ན་ཆི་རེད་ཟེར་ན་སྔོན་པོ་ར། མར་གད་ཡིན་ན་ཆི་རེད་ཟེར་ན་ལྗང་ཁུ་རེད། གསེར་ཡིན་ན་ཆི་རེད་ཟེར་ན་སེར་རོ་ར། ད་ཆི་རེད་ཟེར་ན། དམར་ཞིང་། སྔོ་ལྗང་། སེར་རོ། འདི་མོ་ཐམས་ཅད་གི། ཚོན་མདོག་རྣམ་པར་སྤེལ་བའི། ཁ་མདོག་འདི་ད་ཆི་རེད་ཟེར་ན་རྣམ་པར་བཀྲ་བོ་གི། མར་གད་གསེར་གྱིས་ཁ་བསྒྱུར་བའི། ལ་ཆའི་གྲོང་དང་གྲོང་ཁྱེར་ཕྲེང་། འཛིན་མའི་འཇའ་ཚོན་གོས་བཟང་བསྟན་དུ་ཡོད་ག། དེ་ཡིན་ན་ད་ཆི་རེད་ཟེར་ན་ད་ཁ་མདོག་དམར་རོ་ཡང་ཡོད་གི། སྔོན་པོ་ཡང་ཡོད་གི། ལྗང་ཁུ་ཡང་ཡོད་གི། སེར་རོ་ཡང་ཡོད་གི། དེ་ཡིན་དང་ན་ད་ཆི་རེད་ཟེར་ན། སྲིན་པོ་གི་རྗེ་བོ་ལང་ཀ་པུ་རིའི་གྲོང་ཁྱེར་འདི་ད་ཅི་ལྟ་བུ་རེད་ཟེར་ན། འདི་གི་ས་གཞི་གི་ངོས་འདི་ད་ཅི་ལྟ་བུ་རེད་ཟེར་ན། མཁའ་ལ་འཇའ་ཚོན་ཤར་བ་ནང་བཞིན་རེད། འཇའ་ཚོན་གོས་བཟང་བསྟན་ཟེར་གོ་ནོ། ད་མཁའ་ལ་ཆི་རེད་ཟེར་ན་འཇའ་ཚོན་ཤར་བ་ལྟ་བུ་རེད། དེ་མོ་གི་ཆི་རེད་ཟེར་ན་ཁ་མདོག་སྣ་ལྔ་ར། ཁ་མདོག་སྣ་ལྔ་བཀྲ་གོ་ནོ་གི་ཆི་རེད་ཟེར་ན། མདོག་འདི་མོ་ཟིག་ལྡན་གི་དེ་རེད། དེས་ན་ཆི་རེད་ཟེར་ན། འཛིན་མ་ར། འཛིན་མ་འདི་ཆི་རེད་ཟེར་ན། ས་གཞི་ཆེན་པོ་རེད། ས་གཞི་ཆེན་པོ་འདི་གི་ད་ད་སྐབས་ད་ཆི་རེད་ཟེར་ན། ནམ་མཁའ་ལ་ཤར་བའི་འཇའ་ཚོན་གི་གོས་བཟང་བོ་དེ་ད་རང་གི་སྟོད་གཡོགས་གོན་ནས་ཆི་རེད་ཟེར་ན་ད་གི། འདི་སྙན་ངག་གི་ཉམས་རེད། ད་འདི་ནས་གཙོ་བོ་ཡིན་གྱི་ན་ཆི་རེད་ཟེར་ན། སྲེག་བྱ་སྲིན་པོ་གི་ཕོ་བྲང་གི་ཆི་རེད་ཟེར་ན། ཁྱད་པར་བསྟན་པ་རེད། ཁིར་གི། ད་འདི་མོ་གི་ཆི་རེད་ཟེར་ན་བ་གི་མཛེས་སྡུག་གི་ཆ་བོ་གི་ཡིད་དབང་ཆི་རེད་ཟེར་ན་བ་གི་འཕྲོག་ཐུབ་ནས། ཁིར་གི་ཆི་རེད་ཟེར་ན་རྒྱུ་རིན་པོ་ཆེ་ལས་གྲུབ་པ་འདི་མོ་གི་ཆི་རེད་ཟེར་ན་བཀོད་པ་བསྟན་པ་རེད། ད་འུ་ཆོས་མགོ་མགོ་ཆི་རེད་ཟེར་ན་དྲི་མེད་ཟླ་བ་ཆུ་ཤེལ་ལྷུན་པོ་ཁོང་རབ་ཡངས་པ་དཔག་ཚད་བྱེ་བའི་ཁོར་ཡུག་གི་དེ་ཟེར། ཡང་ཆི་རེད་ཟེར་ན་སྲིན་རྗེ་གི། ལང་ཀ་པུ་རིའི་གྲོང་ཁྱེར་གི་ཆི་རེད་ཟེར་ན། བཀོད་པ་སྤྱིར་བསྟན་པ་ཟིག་ལ། འདི་ནས་ཡང་ཆི་རེད་ཟེར་ན་ད་འདི་གཉིས་ཀ་བ་གི་སྔ་ཕྱི་བསྐྱར་ཟློས་མ་རེད། དོན་གྱི་ཆ་ནས་བཤད་ན་ཆི་རེད་ཟེར་ན་ཙི་གེ་ཙི་གེ་བསྡུས་ཡོད་གི་ར། འོན་ཀྱང་ཆི་རེད་ཟེར་ན་ཁི་གཉིས་ཀྱི་བཀོད་པ་འབྲི་ཕྱོགས་ར་ཆི་རེད་ཟེར་ན་གན་གི་ཉམས་དོད་ཕྱོགས་གི་ལ་ཀ་ནས་ཆི་རེད་ཟེར་ན། ཞིབ་ཆ་ཐོན་མིན་གི་ལ་ཀ་ནས་ཁྱད་པར་ཡོད་གི། འུ་ཆོས་སྙན་ངག་གི་རྒྱན་བཤད་དེ་ནས། འདི་གི་ནང་ནས་ཆི་རེད་ཟེར་ན་དང་པོ་ཡིན་ན་གཟུགས་ཅན་འཕར་མ་ར། ལི་ཤི་གི་ཤིང་འདི་ཆི་རེད་ཟེར་ན་རྒྱ་མཚོ་གི་གཟུགས་སུ་བཀོད་བཏང་ཟིག། ཆུ་གཏེར་རེད་དེ། ཁི་གཉིས་བར་གི་འབྲེལ་སྒྲ་མ་བསྡུས་ཟིག། མ་བསྡུས་ན་མ་བསྡུས་གཟུགས་ཅན་གི་རྒྱན་ཞིག་རེད། ཆུ་གཏེར་དེ་ཕྱིར་འཁོར་ར་ཡོང་ཡང་ཆི་རེད་ཟེར་ན་མ་ང་བ་ལ་བཞག་མངལ་ཟེར་གོ་ནོ་མངལ་གི་གཟུགས་སུ་བཀོད་བླངས་བཏང་། དེ་ནས་ད་ཆི་རེད་ཟེར་ན་ལི་ཤི་ཆུ་གཏེར་གི་གཟུགས་སུ་བཀོད། ཆུ་གཏེར་ཆི་རེད་ཟེར་ན་མངལ་གི་གཟུགས་སུ་བཀོད་ཁྱེར་སོང་བས་གཟུགས་ཅན་འཕར་མའམ། ཡང་ན་ཆི་རེད་ཟེར་ན་གཟུགས་ཅན་གྱི་གཟུགས་ཅན་ཟེར་གོ་ནོ་འདིའི་རྒྱན་རེད། རྒྱ་སྐྱེགས་རང་བཞིན་ཕོ་བྲང་དེ་དེ་ཟེར་ག། འདི་ན་ཡོན་ཏན་རང་བཞིན་བརྗོད་པའི་རྒྱན་རེད། པདྨ་རཱ་གའི་ལྷུན་པོ་བཞིན་ཟེར་གོ་ནོ་ངེས་པའི་དཔེ་རེད། དེ་ཆི་རེད་ཟེར་ན་རྒྱ་སྐྱེགས་རང་བཞིན་ཕོ་བྲང་དེ་ཟེར་གོ་ནོ་གན་གི་ངེས་པའི་དཔེ་རེད། དེ་ནས་བཞི་བ་ར་ལྔ་བ་དྲུག་པ་འདི་ཐམས་ཅད། རྒྱན་ཆ་ཚིག་གི་འདི་ནང་ན། ཡོན་ཏན་རང་བཞིན་བརྗོད་པའི་རྒྱན་གཅིག། འབྱོར་བ་རྒྱ་ཆེ་བའི་རྒྱན་གཅིག། ཉམས་ལྡན་གྱི་རྒྱན་གྱི་ནང་ན་སྒེག་པའི་ཉམས། འདི་མོ་ཆི་རེད་ཟེར་ན་གསུམ་ཚང་གི། བདུན་པ་ར་བརྒྱད་པ་གཉིས་ཀ་ཆི་རེད་ཟེར་ན་རབ་རྟོག་གི་རྒྱན་གྱི་ནང་ནས་ཆི་རེད་ཟེར་ན་སེམས་ལྡན་རབ་རྟོག་གི་རྒྱན་རེད། དགུ་བ་ར་10་བ་11་པ་ཐམས་ཅད་ཆི་རེད་ཟེར་ན་ཡོན་ཏན་རང་བཞིན་བརྗོད་པའི་རྒྱན་རེད། དེ་ནས་12་པ་དེ་གི་གཞུག་མོ་གི་ཆི་རེད་ཟེར་ན་ངེས་པའི་དཔེ་རེད། འཛིན་མའི་འཇའ་ཚོན་གོས་བཟང་བསྟན་ཟེར་གོ་ནོ་གི་ངེས་པའི་དཔེ་རེད། དེ་དང་པོ་རེད། གཉིས་པ་ནི་ཆི་རེད་ཟེར་ན་སྲེག་བྱེད་མེ་ཡི་ཁྱད་པར་བསྟན་པ་ཟེར་གོ་ནོ་གན་རེད། གང་གི་རྔ་མ་རི་བོ་ཡི། ལྟེ་དང་མཉམ་པའི་རས་ཀྱིས་གཡོགས། དེ་ཡི་འབྲུ་མར་རྒྱ་མཚོ་འཐུངས། དེ་ལས་དུས་མཐའི་མེ་ལྟར་འབར་དུ་ཟེར་གོ་ཀ། སི་ཁྲོན་དཔར་མ་གི་ནང་ན་ཆི་རེད་ཟེར་ན། དེ་ཡི་འབྲུ་མར་རྒྱ་མཚོ་འཐུངས་ཟེར་གོ་ནོ་གན་གི་ཡི་ཟེར་གོ་ནོ་གན་ན་བྱེད་སྒྲ་གསུམ་པ་བྱེད་སྒྲ་ཟིག་ཆད་ཐལ་གི་ནོ་ན་དང་། དེ་ཡི་ཟེར་གོ་ནོ་རེད། ཡ་གི་གུ་ཡི་ས་བཞག་ཡིས། དེ་ཡི་འབྲུ་མར་རྒྱ་མཚོ་འཐུངས། དེ་ལས་དུས་མཐའི་མེ་ལྟར་འབར་ཟེར་གོ་ནོ་དེ་རེད། དེའི་གོ་དོན་ཆི་ཟིག་རེད་ཟེར་ན། ཨོ། དེ་ནས་ད་ཟེར། གེ་མོ་གི་ཆི་རེད་ཟེར་ན། བརྗིད་ཆགས་ཤིང་བཀོད་པ་གི་ཆི་རེད་ཟེར་ན་ལེགས་པས་བརྒྱན་པ། བཀོད་པ་ལེགས་པས་བརྒྱན་པ། དེ་མི་ཚད་གི་ཆི་རེད་ཟེར་ན་ཁོར་ར་ཁོར་ཡུག་ཀུན་ཏུ་མེའི་ཁྱད་པར་སླ་བའི་ཆི་རེད་ཟེར་ན་གང་ཤུགས་གི་འབྲས་ལྡན་གི་ཆི་རེད་ཟེར་ན་ཤིང་གིས་གང་ཡོད་ནས། ཁིར་གི་གྲོང་ཁྱེར་གི་ཆི་རེད་ཟེར་ན་ཁོར་ར་ཁོར་ཡུག་ཐམས་ཅད་ཡང་ཆི་རེད་ཟེར་ན། དེ་གི་ལམ་ཐམས་ཅད། དེ་གི་ས་གཞི་ཐམས་ཅད་ལ་ཆ་ཡིན་ནས། ད་ངས་ཁྱེད་ཀ་ས་ག། འདི་ནས་བ་གི་རྒྱུ་ཆི་ཐོན་གི་ནི་རེད་ཟེར་ན། ད་མ་ནང་ནས་ད་ཆི་རེད་ཟེར་ན་སྲིན་པོ་གན་གི། སྤྲེའུ་ཧ་ནུ་མན་ཐ་གི་ཟེར་གྱི་རེད། ནགས་ཀྱི་བདག་པོ་སྤྲེའུ་ཧ་ནུ་མན་ཐ་འདི་གིས་ད་ཆི་རེད་ཟེར་ན། ད་སྔ་ན་ཆི་རེད་ཟེར་ན་ཁོ་བ་གི། ཆད་པ་གཅོད་ན། འཇིག་རྟེན་གི་ཆི་རེད་ཟེར་ན། མེས་པོ་ཚངས་པ་གིས་ད་ཆི་རེད་ཟེར་ན་ཁོ་ཁྲིམས་ལུགས་རྣམ་པ་གཉིས་ཆི་རེད་ཟེར་ན། གསུངས་ཡོད་ནི་རེད། གཅིག་ཡིན་ན་ཆི་རེད་ཟེར་ན་བཟང་གསོད་རེད། གཅིག་ངན་གསོད་རེད། ངན་གསོད་ན་ཆི་རེད་ཟེར་ན་རྔ་མ་མགོ་རས་ཀྱིས་བཏང་ད་མྱེ་བཏང་བཏང་ན་ཟེར་གོ་ལ། ད་ཁིར་གི་ཆི་རེད་ཟེར་ན་སྒྱུ་ཐབས་དེ་ལ་བརྟེན་ནས་དེ་དང་ད་སྲིན་ཡུལ་མྱེས་སྲེག་རྒྱུ་རེད། དེ་ལ་ཆི་རེད་ཟེར་ན་ད་བ་གི་སྔོན་འགྲོ་གི་ཆ་རྐྱེན་ཟིག་སྤྲད་ནི་རེད། ད་འདི་ནས་ཆི་ཟིག་ཆི་རེད། དེ་ནས་སྲིན་པོ་གི་ཚོགས་ཐམས་ཅད་གིས། ཨོ། ཁྱོད་སྤྲེའུ་ཁྱོད་ཆི་རེད་ཟེར་ན་ངན་གསོད་མེད་ལ། ཁྱོད་བ་གི་བཟང་གསོད་ད་མི་འབབ་གི། ཁྱོད་བ་གི་ལྷ་གི་ཆི་རེད་ཟེར་ན་བ་གི། བཟའ་བ་དང་བཏུང་བ་ཕུན་སུམ་ཚོགས་པ་ཁྱེར་འོང་བས་ཁྱོད་བ་གི་རྒྱགས་གི་གད་གི་བཞག་ན་དེ་བ་གི་དེ་ཁྲིམས་ཟིག་གི་བྱ་བ་མི་བརྩི་གི། ཁྱོད་ད་ཁོང་ཆོས་བ་གི་ངན་གསོད་ཡེད་གོ་གི། དེས་ན་ཡང་ཁི་ཆོས་ཆི་རེད་ཟེར་ན་ད་སྤྲེའུ་འདི་གིས་ངོ་མ་བཤད་གོ་ནི་ཡིན་རྒྱུ་རེད། གལ་སྲིད་ཆི་རེད་ཟེར་ན་འདི་གི་ངག་ལས་ཆི་རེད་ཟེར་ན་འགོང་སོང་ན། བསྡད་སོང་ན་ཆི་རེད་ཟེར་ན་ལྷ་དབང་ཕྱུག་གི་ཆད་པ་ཟིག་གཅོད་རྒྱུ་ཁྲིག་ཁྲིག་མེད་གི། དེ་འདོད་ལས་ཁྱེར་སོང་ད་སྤྲེའུ་གི་ངག་བཞིན་དུ། ད་སྤྲེའུ་གང་གི་རྔ་མ། ཧ་ནུ་མན་ཐ་གི་ཆི་རེད་ཟེར་ན་རྔ་མ་དེ། ཆི་མོ་ཟིག་རེད་ཟེར་ན་རི་བོའི་ལྟེ་དང་མཉམ་པ། འདི་མོ་གི། འདི་གི་རྔ་མ་འདི་ད་ཆི་རེད་ཟེར་ན་ཆི་ལ་དཀྲིས་བཏང་ཟིག་ཡོད་ཟེར་ན། རི་བོ་གི་ལྟེ་དང་མཉམ་ནས་འདི་མོ་གི་ཆི་རེད་ཟེར་ན་རས་ཁ་གིས་ད་ཆི་རེད་ཟེར་ན་དཀྲིས་བཏང་ཟིག། གཡོགས་བཏང་ཟིག། དེ་གཡོགས་ཁྱེར་སོང་། དེ་ཡི་འབྲུ་མར་རྒྱ་མཚོ་འཐུངས་ཟེར་གི། རས་དེ་ཁ་གི་ཟིག། རི་བོའི་ལྟེ་དང་མཉམ་པའི་རས་ཁ་གིས་གཡོགས་ནོ་དེ་ཁ་དེ་གི་དེ་ཟེར་གི་རེད། དེ་གིས་ཆི་ཟིག་ཡེད་བཏང་ཟིག་ཟེར་ན་འབྲུ་མར་དེ་ད་སྣུམ་འདྲ། སྣུམ་ད་ཅི་ལྟ་བུ་ཟིག་འཐུང་བཏང་ཟིག་ཟེར་ན་རྒྱ་མཚོ་ལྟ་བུ་ཟིག་ད་འཐུང་བཏང་ཟིག། རྔ་མ་ལ་ཁ་རས་དཀྲིས་ཡོད་ནོ་དེ་ལ་ཁ་ད་ཆི་རེད་ཟེར་ན་སྣུམ་མང་ང་བླུགས་བཏང་ཟིག་ཟེར་གོ་ནོ་ནང་དོན་འདི་རེད། དེ་ནས་ཆི་རེད་ཟེར་ན་དེ་ལས་དུས་མཐའི་མེ་ལྟར་འབར། སྣུམ་མང་ང་བླུགས་གི་ཆི་རེད་ཟེར་ན་སྣུམ་གིས་སིམ་གི་བཞག་བཏང་། རས་ཐམས་ཅད་ལ་ཆི་རེད་ཟེར་ན། སྣུམ་གིས་སིམ་གི་བཞག་བཏང་ད་ཆི་རེད་ཟེར་ན་དུས་མཐའི་མེ་ལྟར་འབར་ཟེར་གོ་ནོ། དུས་ཐ་མ་བསྐལ་པ་འཇིག་པ་ལྟ་བུའི་ཆི་རེད་ཟེར་ན་བསྐལ་པ་འདི་མེ་གིས་འཇིག་པ་ལྟ་བུའི་སྐབས་དེ་ད་ཆི་རེད་ཟེར་ན་དུས་མཐའ་གི་མེ་ལྟ་བུ། ད་ཆི་རེད་ཟེར་ན་ད་ལྟའི་མེ་ལས་ཆི་རེད་ཟེར་ན་ཚ་བ་བདུན་འགྱུར་ཡོད་ཟེར་གོ་ལ། འོ་དེ་ལྟ་བུ་གི་ཆི་རེད་ཟེར་ན་མེ་ད་ཆི་རེད་ཟེར་ན་འབར་བཏང་ཟིག། ད་རྔ་མ་ཆི་རེད་ཟེར་ན་མྱེ་བཏང་བཏང་ཟིག་ཟེར་གོ་ནོ། ཁི་གི་ནང་དོན་འདི་རེད། འདི་ནས་འུ་ཆོས་སྙན་ངག་གི་རྒྱན་བཤད། རི་བོའི་ལྟེ་དང་མཉམ་ཟེར་གོ་ནོ་གན་ཆི་རེད་ཟེར་ན་ངེས་པའི་དཔེ་ར། གང་གི་རྔ་མ། རི་བོ་ཡི་ལྟེ་དང་མཉམ་ཟེར། དེ་གི་རྔ་མ་ད་ཆི་རེད་ཟེར་ན་རི་བོ་གི་ལྟེ་དང་མཉམ་པའི་རས་ཁ་གིས་གཡོགས་བཏང་ཟིག། རས་གན་ཆི་མོ་ཟིག་རེད་ཟེར་ན་བ་གི་རས་གན་གི་ཆི་རེད་ཟེར་ན་ཆེ་ཆུང་བོངས་གི་ཆི་རེད་ཟེར་ན་རས་གི་བོངས་གི་ཆི་རེད་ཟེར་ན་བོངས་ཚད་གི་ཆི་རེད་ཟེར་ན་ཆེ་ཆུང་དེ་བཤད་གོ་ནི་རེད། དེས་ན་ངེས་པའི་དཔེ་རེད། དེ་ཡི་འབྲུ་མར་རྒྱ་མཚོ་འཐུངས་ཟེར། གན་ཆི་རེད་ཟེར་ན་འབྲུ་མར་རྒྱ་མཚོ་ཟེར། འབྲུ་མར་ཤིན་ཏུ་མང་བ་རྒྱ་མཚོ་ལྟ་བུ་ཟིག་འཐུང་བཏང་ཟིག། འབྲུ་མར་རྒྱ་མཚོ་གི་གཟུགས་སུ་བཀོད་བཏང་ཟིག། དེས་ན་བར་གི་དྲུག་སྒྲ་བསྡུས་ཡང་བཏང་ཟིག། བསྡུས་གཟུགས་ཅན་གྱི་རྒྱན་གཅིག། དེ་ནས་ཡང་ཆི་རེད་ཟེར་ན་དུས་མཐའི་མེ་ཟེར་གོ་ནོ་གན། སྲེག་ཟ་གན་ཆི་རེད་ཟེར་ན། མེ་རེད། མེ་གན་ཆི་རེད་ཟེར་ན་དུས་མཐའ་གི་མེ་དང་མཚུངས་ཞེས་པའི་དོན་ར། འདི་ད་ཆི་རེད་ཟེར་ན་ད་སྐབས་ཀྱི་མེ་འདི། དུས་ཐ་མ་བསྐལ་པ་འཇིག་པར་བྱེད་པའི་ཆི་རེད་ཟེར་ན་མེ་གི་ཚ་བའི་དེ་མོ་ཚ་བ་བདུན་འགྱུར་ཅན་གྱི་ཆི་རེད་ཟེར་ན་རང་བཞིན་རེད་དེ་ཟེར། དུས་མཐའི་མེ་འབར་ཟེར་གོ་ནོ་གན་ཡང་ཆི་རེད་ཟེར་ན་མཚུངས་གསལ་གྱི་སྒྲ་དངོས་སུ་མེད་རུང་ངེས་པའི་དཔེ་གི་བྱ་བ་འཇུག་གི་ཟེར། དེ་གཉིས་པ་རེད། གསུམ་པ་ཡིན་ན་ཚུལ་ཇི་ལྟར་གསོག་པ་གི་ཚུལ་འདི་ར། འདིའི་ནང་ན་ཆི་རེད་ཟེར་ན་ནང་དོན་ཆུང་ཆུང་ཟིག་གི་ཆི་རེད་ཟེར་ན་བཞི་ཡོད་གི། དང་པོ་ཡིན་གྱི་ན་སྤྲེའུ་གི་མཇུག་མ་ཆི་རེད་ཟེར་ན། མཇུག་མ་ན་འབར་གོ་ནོ་གི་མྱེ་དེ་ཁ་གིས་རྔ་ཡབ་གླིང་ཆི་རེད་ཟེར་ན་སྲེག་པའི་ཚུལ། གཉིས་པ་ཡིན་ན་ཆི་རེད་ཟེར་ན་མེ་ལྕེ་ཆེན་པོ་དགུང་ལ་མཆེད་པའི་ཚུལ་བསྟན་པ། གསུམ་པ་ཡིན་ན་ཆི་རེད་ཟེར་ན་རྔ་ཡབ་གླིང་མེས་ཚིག་པའི་ཚུལ་བསྟན་པ། བཞི་བ་ཡིན་ན་ཆི་རེད་ཟེར་ན། སྲིན་པོ་ཐམས་ཅད་གི་ཆི་རེད་ཟེར་ན་མྱེ་གིས་ད་ཚིག་གི་བཅུག་བཏང་ནོ། འདི་མོ་གི་ནང་དོན་བཞི་ཡོད་གི། དེའི་ནང་གི་དང་པོ་ཡིན་ན། རྒྱུག་མཆོང་རྒྱུག་ཅིང་མཆོང་བ་ཡིས། རྔ་ཡབ་གླིང་དེ་འཁྲུག་པར་བྱས། ཉིན་བྱེད་བདུན་དག་ཤར་བ་ཡིས། ནགས་ཚལ་ཆེན་པོ་བཞིན་དུ་འབར་ཟེར་གོ་ནོ་གན་རེད། དེ་གི་གོ་དོན་ཆི་ཟིག་རེད་ཟེར་ན། དེ་ནས་ད་སྤྲེའུ་ཐམས་ཅད་ཀྱིས་ཆི་རེད་ཟེར་ན་རིའི་ལྟེ་དང་མཉམ་པའི་ཆི་རེད་ཟེར་ན་རས་གིས་གཡོགས་པའི། དེ་ཆི་རེད་ཟེར་ན་བ་གི་འབྲུ་མར་ཡིན་ན་སྣུམ་ཡིན་ན་རྒྱ་མཚོ་ལྟ་བུ་ཟིག་འཐུང་གི་བཞག་བཏང་། ད་ཆི་རེད་ཟེར་ན་རྔ་མ་དེ་མྱེ་སྦར་ཡང་དང་། ཨོ། མྱེ་སྦར་བཏང་ནོ་གི་སྤྲེའུ་དེ། མཇུག་མ་ལ་ཆི་རེད་ཟེར་ན་མེ་འབར་དགོས་ནོ་གི་སྤྲེའུ་དེ་ད་སྐབས་ད་ཆི་གོ་གི་ཟེར་ན་ད། རྒྱུག་མཆོང་རྒྱུག་ཅིང་མཆོང་བ་ཡིས། ད་ཡར་ཁ་རྒྱུག་མར་ཁ་མཆོང་། གནམ་ལྡིང་ས་ལྡིང་ནི་ད་ཆི་རེད་ཟེར་ན་རྔ་མ་ཐང་བར་རྒྱུག་ད་ཆི་རེད་ཟེར་ན་ད་ཡར་ཁ་རྒྱུག་གི་མར་ཁ་མཆོང་གོ་གི། ཡར་རྒྱུག་མར་མཆོང་གོ་གི། ཡར་རྒྱུག་མར་མཆོང་གི་ཁྱེར་སོང་ངས་ཆི་རེད་ཟེར་ན། སྔོན་ཆད་སྲིན་པོ་གི་ཕོ་བྲང་དུ་ཟེར་གྱི་རེད། མེ་མཆེད་པར་སླ་བ་ར། སྲིན་པོ་གི་ཕོ་བྲང་ན་ཆི་རེད་ཟེར་ན་མེ་མཆེད་པར་སླ་བ་རེད། མེ་མཆེད་པར་སླ་བའི། རྒྱ་སྐྱེགས་ཀྱི་ཤིང་གིས་ཆི་རེད་ཟེར་ན་གང་ཡོད་ནས། ཁི་གེ་ཆི་རེད་ཟེར་ན་ལམ་འདྲ། རྩིག་ངོས་ཐམས་ཅད་ཆི་རེད་ཟེར་ན་བ་གི་ལ་ཆ་ཡོད་ནས། འདི་མོ་གི་ཆི་རེད་ཟེར་ན་སྲིན་པོ་གི་གྲོང་ཁྱེར་ལང་ཀ་པུ་རི་འདི་ད་ཆི་རེད་ཟེར་ན་ད་སྐབས་ད་མྱེ་ཁ་གི་ད་ཆི་རེད་ཟེར་ན་བ་གི་འུར་ཟིང་ཆེན་པོ་གིས་ཆི་རེད་ཟེར་ན་འཁྲུག་གི་བཞག་བཏང་ཟིག། མྱེ་གི་ཆི་རེད་ཟེར་ན་ཐག་སྒྲ་དང་བཅས་པའི་ཆི་རེད་ཟེར་ན། གན་གི་ཆི་རེད་ཟེར་ན། གང་ཤི་གི་ཆི་རེད་ཟེར་ན་ཤིང་ཚིག་གི་ཆི་རེད་ཟེར་ན་ཚག་སྒྲ། ཆོམ་སྒྲ་འདི་མོ་མང་གི་ད་ཆི་རེད་ཟེར་ན་ད་རྔ་ཡབ་གླིང་གི་ཆི་རེད་ཟེར་ན་བ་གི། སྲིན་པོ་དང་སྲིན་མོ་ཐམས་ཅད་ད་ཆི་རེད་ཟེར་ན་འུར་འུར་ཟིང་ཟིང་གི་ཆི་རེད་ཟེར་ན་བཏང་བཏང་ཟིག། དེའི་སྐབས་དེ་ལ། དེའི་སྐབས་དེ་ལ་ཆི་ཟིག་རེད་ཟེར་ན། སྲིན་པོ་གི་ཕོ་བྲང་གི་ཕྱོགས་ཐམས་ཅད་དེ་ཟེར་གྱི་རེད། ཉིན་བྱེད་ཟེར་གོ་ནོ་ཆི་རེད་ཟེར་ན་ཉིན་མོར་བྱེད་པ་ར། ཉིན་མོར་བྱེད་པའི་བདག་པོ་སུ་རེད་ཟེར་ན་ཉི་མ་རེད། ཨོ། ཉི་མ་བདུན་ཆི་རེད་ཟེར་ན་ཆབས་གཅིག་ག་ཤར་བཏང་ནས་ཐང་ནས། ད་ཉི་མ་གཅིག་ཡིན་ན་ཆི་རེད་ཟེར་ན་དེ་མོ་གི་ཚ་བ་ཡོད་ག། ཉི་མ་བདུན་ཆབས་གཅིག་ག་ཤར་བཏང་ད་ཚོ་ཚ་བ་བདུན་འགྱུར་གི་ཡར་ར་ཇེ་ཆེ་བ་འགྱོ་ག། ཨོ། དེ་ནོ་རྐྱེན་གིས་དུས་ཐ་མ་འཇིག་པར་བྱེད་པའི། ཉི་མ་བདུན་ཆི་རེད་ཟེར་ན་ནམ་མཁའ་ལ་ཤར་བའི། ནགས་ཚལ་ཆེན་པོ་བཞིན་དུ་འབར། དེའི་སྐབས་དེ་ལ་ད་ཆི་རེད་ཟེར་ན་བ་གི་ཚ་གདུང་གི་འོད་སྣང་ཅན་དེ་གིས་ད་ཆི་རེད་ཟེར་ན་ད་ནགས་ཚལ་ཆེན་པོ། གདོད་མའི་ནགས་ཚལ་འདི་ད་ཆི་རེད་ཟེར་ན་བ་གི། ཁིར་གེ་ད་སྲེག་བཏང་ཟིག། གཅིག་སྲེག་རི་ཐ་ཚོ་ད་དེ་ཚང་མ་གཅིག་འབར་རི་ཐ་ཚོ་ད་ཆི་རེད་ཟེར་ན་དེ་གི་འུར་སྒྲ་དང་དེ་གི་ཆི་རེད་ཟེར་ན་ཟིང་སྒྲ། དེ་གི་ཆི་རེད་ཟེར་ན་མེ་ཤུགས་གི་ཆི་རེད་ཟེར་ན་འབར་སྒྲ། འདི་ཐམས་ཅད་ད་ཆི་རེད་ཟེར་ན་ད་འུ་ཆོས་དཔག་པ་ཙམ་གྱིས་ཤེས་ཐུབ་ག། ད་ཉི་མ་བདུན་ཤར་ཁྱེར་སོང་ཆི་རེད་ཟེར་ན་ནགས་ཚལ་ཆེན་པོ་ཆི་རེད་ཟེར་ན། མྱེ་བཏང་བཏང་ནས་ཐང་ནས་ད་ཆི་རེད་ཟེར་ན་ད་འབར་གོ་གི། ད་གཞོགས་གཞོགས་ན་ད་ཆི་རེད་ཟེར་ན་མྱེ་ལྕེ་ལོང་ལོང་ལོང་ཡེད་གོ་གི་ཟེར་གོ་ནོ་ནང་དོན་འདི་རེད། འདི་ནས་རྐང་བ་དང་པོ་ཡིན་ན་ཆི་རེད་ཟེར་ན་བྱ་བ་རང་བཞིན་བརྗོད་པའི་རྒྱན་རེད། གཉིས་པ་ཡིན་ན་ཆི་རེད་ཟེར་ན་ཡོན་ཏན་རང་བཞིན་བརྗོད་པའི་རྒྱན་རེད། གསུམ་པ་ར་བཞི་བ་གཉིས་ཀ་ཆི་རེད་ཟེར་ན་དཔེ་རྒྱན་གྱི་ནང་ནས་ཆི་རེད་ཟེར་ན་ཆོས་དཔེ་རེད། ཉིན་བྱེད་བདུན་དག་ཤར་བ་ཡིས། ནགས་ཚལ་ཆེན་པོ་བཞིན་དུ་འབར་ཟེར་གོ་ནོ་གི། དེ་ནས་གཉིས་པ་ཡིན་ན་མེ་ལྕེ་ཆེན་པོ་དགུང་ལ་མཆེད་པའི་ཚུལ་ར། སྟག་ཅེས་སྒྲོག་པ་རྩེ་མོ་ཅན། འདི་སི་ཁྲོན་དཔར་མ་ངོ་ན་ཆི་རེད་ཟེར་ན་ཚགས་པས་འཇིག་རྟེན་ཟ་བར་རྩོམ་ཟེར་གོ་ནོ་གི་ཡིག་ནོར་རེད། ཚ་ང་ས་བཞག་ཚངས་འབྲི་དགོས་ནི་རེད་གི། ཚ་ག་ས་བཞག་ཚགས་མ་རེད། ཚ་ང་ས་བཞག་ཚངས། ཚངས་པས་འཇིག་རྟེན་ཟ་བར་རྩོམ་ཟེར་ནོ། འདིའི་ནང་དོན་ཆི་ཟིག་རེད་ཟེར་ན། ཨོ། དེ་ནས་ད་ཆི་རེད་ཟེར་ན་ཏག་ཏག་དང་། ཚག་ཚག་གི་སྒྲ། འདི་དང་བསྡོངས་པས། འདི་དང་བཅས་པས། ད་འཇིགས་པ་ཆེན་པོའི་ཆི་རེད་ཟེར་ན་བ་གི་སྒྲ་འདི་རྒྱུན་མར་སྒྲོག་པ། བསྟུད་མར་སྒྲོག་པ། མཚམས་མ་ཆད་པར་བར་མ་ཆད་པར་ཆི་རེད་ཟེར་ན་སྒྲོག་གོ་ནོ་གི་རྩེ་མོ་ཅན་ཆི་རེད་ཟེར་ན་མྱེ་རེད། མྱེ་གི་མིང་གི་མངོན་བརྗོད་རེད། སྟག་ཅེས་སྒྲོག་པ་རྩེ་མོ་ཅན། ད་ཏག་སྒྲ་དང་བཅས་པ་གི་ད་ཏག་སྒྲ་ཚག་སྒྲ་ཆོམ་སྒྲ་འདི་མོ་མང་ང་སྒྲོག་གོ་ནོ་གི། རྩེ་མོ་ཅན་མྱེ་དེ་ཁ་གི། ད་མྱེ་ལྕེ་དེ་ད་ཆི་རེད་ཟེར་ན་ད་སྐབས་ད་སྲིན་པོ་གི་ཆི་རེད་ཟེར་ན་གླིང་། སྲིན་པོ་གི་རྔ་ཡབ་གླིང་འདི་ཆི་རེད་ཟེར་ན་བ་གི་ལང་ཀ་པུ་རི་ཕོ་བྲང་གི་ཆི་རེད་ཟེར་ན་འདི་ཐམས་ཅད་ད་མྱེ་བཏང་བཏང་བས་ད་ཆི་རེད་ཟེར་ན་ཚངས་པས་འཇིག་རྟེན་ཟ་བར་རྩོམ་ཟེར། ད་ཡར་དགུང་ང་ནམ་མཁའ་བུད་སོང་ཆི་རེད་ཟེར་ན་སུམ་ཅུ་རྩ་གསུམ་གི་ཆི་རེད་ཟེར་ན་གནས་ན་གནས་ཡོད་ནོ་གི། ལྷ་གི་མེས་པོ་ཚངས་པ་འདི་གི་ད་ཆི་རེད་ཟེར་ན་བ་གི། ཚངས་པ་གི་ཆི་རེད་ཟེར་ན་ཁམས་ར། ད་ལྷ་ཡུལ་རེད། ལྷ་ཡུལ་གི་ཁམས་འདི་ཚོ་ར་ད་ཁོ་འགྱོ་བ་གི་སྲེག་བཏང་དུ་འདོད་ལེ། ད་བ་གི་མེ་ལྕེ་འདི་བ་གི་དགུང་ང་མཆེད་ལེ་དེ་འགྱོ་གི་ཟེར་གོ་ནོ་ནང་དོན་འདི་རེད། ད་འདི་ནས་ཆི་རེད་ཟེར་ན། སྟག་ཅེས་སྒྲོག་པ་རྩེ་མོ་ཅན། ཚངས་པས་འཇིག་རྟེན་ཟ་བར་རྩོམ་ཟེར་བ། དང་པོ་ཡིན་ན་ཡོན་ཏན་རང་བཞིན་བརྗོད་པ་རེད། གཉིས་པ་ཡིན་ན་ཆི་རེད་ཟེར་ན་ཤར་བའི་མཛེས་པའི་ཡོན་ཏན་ལ་སྦྱར་བའི་རྒྱན་རེད། ཤར་ཕྱོགས་གཽ་ཌ་བ་གི་ཆི་རེད་ཟེར་ན་མཛེས་པའི་ཡོན་ཏན་ལ་སྦྱར་བའི་རྒྱན་རེད། མྱེ་ལྕེ་ནམ་མཁའ་མཆེད་སོང་བ་གི་ཁོས་ལྷ་ཡུལ་ཟོ་ཟ་བཏང་དེ། ད་དེ་ཡིན་ན་ཆི་རེད་ཟེར་ན་འཇིག་རྟེན་གྲགས་པའི་མཚམས་ལས་ཆེས་ཆེར་བརྒལ་ནས་འུད་ཆེན་པོའི་སྒོ་ནས་ཆི་རེད་ཟེར་ན་བརྗོད་པ་ར། དེ་ནི་ཀྱང་གི་ད་འདི་ཤར་ཕྱོགས་གཽ་ཌ་བ་ཐམས་ཅད་ཀྱིས་འདོད་པའི་ཡོན་ཏན་ལ་སྦྱར་བའི་རྒྱན་རེད་ཟེར་དགོས་དོན་འདི་རེད། དེའི་ནང་གི་ཆི་རེད་ཟེར་ན་ཆུང་ངུ་གསུམ་པ། རྔ་ཡབ་གླིང་ཆི་རེད་ཟེར་ན་མེས་ཚིག་པའི་ཚུལ་བསྟན་པ་ར། དེ་ལ་ཆི་ཟིག་ཡོད་གི་ཟེར་ན། རྔ་ཡབ་གླིང་ནི་གྲུ་གསུམ་སྟེ། མངོན་སྤྱོད་མེ་ཐབ་དེ་ནང་དུ། སྲིན་པོའི་ཚོགས་ཀྱིས་ཡམ་ཤིང་ལས། གྲོག་པོའི་བུ་ཡིས་སྦྱིན་སྲེག་བྱས་ཟེར་གོ་ནོ་གི་བར་དེ་རེད། འདིའི་ནང་ནས་སི་ཁྲོན་གི་དཔར་མ་ནང་ན་ཆི་རེད་ཟེར་ན་ཡིག་ནོར་ཡོད་ག། སྲིན་པོ་ཟེར་གོ་ནོ་བ་ན་རོ་བོ་བྲིས་ཡོད་ནོ་གི། པ་ན་རོ་པོ་གི་གཏོང་དགོས་ནི། དྲག་པོ་ཟེར་ཡང་ཆི་རེད་ཟེར་ན་བ་ན་རོ་བོ་བྲིས་ཡོད་ག། གི་ཡང་ཆི་རེད་ཟེར་ན་པ་ན་རོ་པོ་རེད། སྲིན་པོའི་ཚོགས་ཀྱིས་ཡམ་ཤིང་ལས། གྲོག་པོའི་བུ་ཡིས་སྦྱིན་སྲེག་བྱས་དེ་ཟེར་གོ་ནི། དེའི་གོ་དོན་ཆི་ཟིག་རེད་དེ་ཟེར་ན། རྔ་ཡབ་གླིང་ནི་གྲུ་གསུམ་སྟེ། ད་སྐབས་ད་ཆི་རེད་ཟེར་ན་སྔོན་ཆད་རྔ་ཡབ་ཀྱི་གླིང་འདི་ཆི་རེད་ཟེར་ན་སྲིན་པོ་དང་སྲིན་མོ་རྒྱུ་བའི་ཆི་རེད་ཟེར་ན་གནས་ར། ད་སྐབས་ཆི་མོ་ཟིག་གི་ཆི་རེད་ཟེར་ན་ཉེན་སོང་ཟིག་དེ་ཟེར་ན། རྔ་ཡབ་ཀྱི་གླིང་དུ་ཁིར་གེ་ཆི་རེད་ཟེར་ན་རང་བཞིན་གྲུ་གསུམ་དུ་ཡོད་གི། ཟུར་གསུམ་ཡིན་ནི་ཆི་རེད་ཟེར་ན་གྲུ་གསུམ་ཡིན་ནི་འཛབ་གི། ད་ཧོམ་ཁུང་ལྟ་བུ་ར་ཁིར་གེ། འོ་དེ་སྔགས་ཀྱི་ཆི་རེད་ཟེར་ན་སྔགས་གཏོང་གོ་དུས་ཐ་ཚོ་ཧོམ་ཁུང་ག། ཧོམ་ཁུང་དེ་ཆི་རེད་ཟེར་ན་གྲུ་གསུམ་པ་རེད། དེ་ལྟ་བུའི་སྒོ་ནས་ཆི་རེད་ཟེར་ན་ཧོམ་ཁུང་དྲག་པོ་མངོན་སྤྱོད་ཀྱི་ཆི་རེད་ཟེར་ན་ལས་ལ་ཞུགས་པའི་ཐབ་གྲུ་གསུམ་པ་ལྟ་བུ། ཁིར་གེ་དབྱིབས་ཆི་མོ་ཟིག་རེད་ཟེར་ན་གྲུ་གསུམ་དུ་ཆགས་ཡོད་གི་དེ་ཟེར་གྱི་རེད། མངོན་སྤྱོད་མེ་ཐབ་དེའི་ནང་ཟེར། དྲག་པོ་མངོན་སྤྱོད་ཀྱི་ཆི་རེད་ཟེར་ན་མེ་ཐབ་དེའི་ནང་ཟེར་གྱི་རེད། དྲག་པོ་མངོན་སྤྱོད་ཀྱི་སྒོ་ནས་ཆི་རེད་ཟེར་ན་བ་གི་གཞན་ལ་ཆི་རེད་ཟེར་ན་ད་སྔགས་ཀྱི་མཐུ་གཏོང་གོ་ནོ་གི། མེ་ཐབ་གྲུ་གསུམ་པ་དེའི་ནང་ན་ཟེར་གི། སྲིན་པོའི་ཚོགས་ཀྱི་ཡམ་ཤིང་ལས། ཨོ་ད་སྲིན་པོ་གི་ཚོགས་ཀྱི་གཟུགས་ཕུང་ར། སྲིན་པོ་ར་སྲིན་མོ་ཐམས་ཅད་ཀྱི་ཆི་རེད་ཟེར་ན་གཟུགས་ཀྱི་ཕུང་པོ་འདི་ཇི་ལྟ་བུ་རེད་ཟེར་ན་ཡམ་བུའི་ཤིང་ལྟ་བུ་རེད། ཨོ་ཡམ་ཤིང་དེ་ཁ་གི་ཟེར་གྱི་རེད། ཡམ་ཤིང་དེ་གང་གི་ཡམ་ཤིང་རེད་ཟེར་ན། ཨོ་སྲིན་པོ་གི་ཚོགས་ཀྱི་གཟུགས་རེད། ཁི་གི་གཟུགས་ཕུང་འདི་ཁ་གི་ཆི་རེད་ཟེར་ན་ད་ཆི་ཟིག་ཡེད་བཏང་ཟིག་ཡོད་ཟེར་ན། དྲག་པོའི་བུ་ཡིས་སྦྱིན་སྲེག་བྱས་ཟེར་གོ་ཀ། དྲག་པོ་ཡིན་ན་ལྷ་ཆེན་གི་མྱིང་རེད། ལྷ་ཆེན་དབང་ཕྱུག་ར། ལྷ་ཆེན་དབང་ཕྱུག་གི་བུ། སྲས་ཆི་རེད་ཟེར་ན་སྤྲེའུ་མིག་གསུམ་ཅན་ར། སྤྲེའུ་མིག་གསུམ་ཅན་ཡིན་ན་ཧ་ནུ་མན་ཐ་རེད། ཧ་ནུ་མན་ཐ་འདི་གིས་ད་ཆི་རེད་ཟེར་ན་ད་སྐབས་ད་སྲིན་པོ་ཐམས་ཅད་ཆི་རེད་ཟེར་ན། ཁུར་ཆོའི་ཆི་རེད་ཟེར་ན་ལུས་ཕུང་འདི་ད་མེ་ཁ་གི་ཆི་རེད་ཟེར་ན་དྲག་པོ་མངོན་སྤྱོད་ཀྱི་མེ་ཐབ་ནང་ཆི་རེད་ཟེར་ན་ཅིག་གིས་ད་སྦྱིན་སྲེག་ཡེད་གོ་གི་ཟེར་གོ་ནོ། ནང་དོན་འདི་རེད། ད་སྤྲེའུ་ཧ་ནུ་མན་ཐ་གི་ཆི་རེད་ཟེར་ན་མཇུག་མ་ཁ་གི་སྲིན་པོ་གིས་མྱེ་བཏང་ཁྱེར་སོང་། ད་ཁྱེད་ཚོ་ཚང་མ་ཆི་རེད་ཟེར་ན་ཚིག་གི་ཞིག་གྱོང་གི་ཞིག་གོ་གི་ཟེར། དེ་ནས་འུ་ཆོས་སྙན་ངག་གི་རྒྱན་བཤད། དང་པོ་ཡིན་ན་རང་བཞིན་བརྗོད་པ་རེད། རང་བཞིན་བརྗོད་པའི་རྒྱན་གྱི་ནང་གི་ཡོན་ཏན་རང་བཞིན་བརྗོད་པ་རེད། གཉིས་པ་ཡིན་ན་ཆི་རེད་ཟེར་ན་དངོས་པོའི་དཔེ་རེད། གསུམ་པ་ཆི་རེད་ཟེར་ན་མ་བསྡུས་པའི་གཟུགས་ཅན་ར། སྲིན་པོའི་ཚོགས་ཀྱི་ཡམ་ཤིང་ཟེར་གོ་ནོ། སྲིན་པོ་གི་ཚོགས་འདི་ཆི་རེད་ཟེར་ན་ཡམ་ཤིང་གི་གཟུགས་སུ་བཀོད་བཏང་ཟིག། བར་གི་དྲུག་སྒྲ་མ་བསྡུས་ཟིག། དེས་ན་མ་བསྡུས་པའི་གཟུགས་ཅན་གྱི་རྒྱན་རེད། བཞི་བ་ཡིན་ན་ཆི་རེད་ཟེར་ན་བྱ་བ་རང་བཞིན་བརྗོད་པའི་རྒྱན་རེད། དེ་ནས་ཆུང་ངུ་བཞི་བ་བཤད་པ་ཆེ། སྲིན་པོ་རྣམས་མེས་འཇིག་པར་བྱས་པ་ཟེར་གོ་ལ། སྔོན་མེད་རིག་སྔགས་མཁན་དེ་ཡིས། རི་བོ་འཁྲུལ་འཁོར་སྦྱོར་བས་བཅོམ། སྐྱེ་དགུ་རྣམས་ལ་ནམ་དུ་ཡང་། སྲིན་པོའི་འཇིགས་པ་མེད་པར་བྱས་ཟེར་གོ་ནོ་གན་རེད། འོ་འདིའི་ནང་དོན་ཆི་ཟིག་རེད། གོ་དོན་ཆི་ཟིག་རེད་ཟེར་ན། སྔོན་མེད་རིག་སྔགས་མཁན་དེ་ཡིས། སྔོན་ཆད་ཆི་རེད་ཟེར་ན་བྱུང་མ་མྱོང་ཟིག། རིག་གི་སྔགས་མཁན་སྔོན་ཆད་མང་བྱུང་མྱོང་ཟིག་ར། འོན་ཀྱང་སྤྲེའུ་ཧ་ནུ་མན་ཐ་འདི་ལྟ་བུའི་ཆི་རེད་ཟེར་ན་རིག་གི་སྔགས་མཁན་འདི་ཆི་རེད་ཟེར་ན་རིག་པ་འཛིན་པའི་ཆི་རེད་ཟེར་ན་སྔགས་མཁན་འདི་ལྟ་བུ་སྔོན་ཆད་བྱུང་མ་མྱོང་ཟིག། དེས་ན་སྔོན་མེད་རེད། སྔོན་ཆད་བྱུང་མ་མྱོང་བའི་ཆི་རེད་ཟེར་ན་རིག་གི་སྔགས་མཁན་དེ་སུ་རེད་ཟེར་ན་སྤྲེའུ་ཧ་ནུ་མན་ཐ་རེད། སྤྲེའུ་ཧ་ནུ་མན་ཐ་དེ་གིས་ཟེར་གྱི་རེད། དགྲ་བོ་འཁྲུལ་འཁོར་སྦྱོར་བས་བཅོམ་ཟེར་གོ་ནོ། དགྲ་བོ་གང་རེད་ཟེར་ན་དགྲ་བོ་ཆི་རེད་ཟེར་ན་སྲིན་པོ་རེད། སྲིན་པོ་གི་ཆི་རེད་ཟེར་ན་ཚོགས་འདི་ཟེར་གྱི་རེད། མེ་གི་འཁྲུལ་འཁོར་གི་སྦྱོར་བ་དྲག་པོ་དེ་ལྟ་བུ་གི་སྒོ་ནས་ད་ཆི་རེད་ཟེར་ན་ཚར་བཅད་བཏང་ཟིག། བཅོམ་ཟིག། ཚར་བཅད་བཏང་ཟིག། ད་འདི་ནས། སྲིན་པོ་གི་ཚོགས་ཀྱི་ནང་ནས་ཆི་རེད་ཟེར་ན་མང་ཆེ་ཤོས་ཆི་རེད་ཟེར་ན་བཅོམ་བཏང་ནི་རེད། དེ་མིན་དེ་གཞུག་ནས་ཆི་རེད་ཟེར་ན་དོན་གྱི་འབྲེལ་བ་ལ་ཀ་ནས་འགལ་བ་ཤོར་འཇུག་ག། གཞུག་ནས་ཡང་ཆི་རེད་ཟེར་ན་ཇོ་བོ་རཱ་མ་ན་ར་ཆི་རེད་ཟེར་ན་སྤྲེའུ་ཧ་ནུ་མན་ཐ་འདི་གི་ཆི་རེད་ཟེར་ན་བ་གི་དཔུང་འདི། སྤྲེའུ་གི་དཔུང་ཚང་མ་ཆི་རེད་ཟེར་ན་ཡན་ལག་བཞི་ལྡན་གྱི་དཔུང་དྲངས་འབྱོར་ཐ་ཚོ་སྲིན་པོ་ཐམས་ཅད་ཀྱིས་ཕྱི་ཁ་ར་ཆི་རེད་ཟེར་ན་རྒོལ་ལན་སྤྲོད་གོ་ག། འདིའི་ནང་ནས་ད་ཆི་རེད་ཟེར་ན་མྱེ་གི་འཇིགས་པ་དེ་ཁ་གིས་ཡང་ཆི་རེད་ཟེར་ན་སྲིན་པོ་སྐོར་ཟིག་ད་ཆི་རེད་ཟེར་ན་བཅོམ་བཏང་ཟིག། སྐྱེ་དགུ་རྣམས་ལ་ནམ་དུ་ཡང་། འདིའི་སྐབས་འདི་ལ་དེ་ན་ད་ཆི་རེད་ཟེར་ན་བ་གི་དགྲ་བོ་ཐམས་ཅད་བཅོམ་བཏང་ཟིག། བཅོམ་བཏང་ན་སྐྱེ་དགུ་ཐམས་ཅད་ལ་ནམ་ཡིན་ད་ར་དུས་ནམ་ཞིག་ཡིན་ན་ར་ད་སྲིན་པོ་གི་ཆི་རེད་ཟེར་ན་འཇིགས་པ་འདི་ད་མེད་ནི་ཟིག་གི་བཏང་བཏང་ཟིག། ད་འདི་ཟིག་གི་ཟིག་བློ་དག་ནོ་གི་ཆ་འདྲ་གི། ཁི་གི་དོན་གི་ལ་ཀ་ནས་ཆ་བཤད་ན་ཆི་རེད་ཟེར་ན་བློ་དག་ནོ་གི་ཆ་ཟིག་གི་ཟིག་འདྲ་གི། འདི་ནས་དང་པོ་ཡིན་ན་ཆི་རེད་ཟེར་ན་སྦས་པའི་གཟུགས་ཅན་རེད། སྔོན་མེད་རིག་སྔགས་མཁན་དེ་ཡིས་དེ་ཡོད་ཀ། གཞུང་ནས་ཡིན་རྒྱུ་ཆི་རེད་ཟེར་ན་སྤྲེའུ་ཧ་ནུ་མན་ཐ་སྟོན་དགོས་ནི་རེད། སྤྲེའུ་ཧ་ནུ་མན་ཐ་དེ་ཆི་རེད་ཟེར་ན་རིག་སྔགས་མཁན་པོ་གི་གཟུགས་སུ་བཀོད་བཏང་ཟིག། དེས་ན་སྦས་པའི་གཟུགས་ཅན་རེད། དགྲ་བོ་འཁྲུལ་འཁོར་སྦྱོར་བས་བཅོམ་ཟེར་ཡོད་ཀ། དེ་ནས་འོང་ན་འཁྲུལ་འཁོར་གན་གི་བར་ནས་ཆི་རེད་ཟེར་ན་གན་ཡང་ཆི་རེད་ཟེར་ན་དཔེ་རེད། དཔེ་ཅན་ཆི་རེད་ཟེར་ན་མེ་ར། མེ་རེད་དྲ་མེ་སྦས་བཏང་ཟིག། དེས་ན་ཡང་ཆི་རེད་ཟེར་ན་སྦས་པའི་གཟུགས་ཅན་གི་རྒྱན་རེད། སྐྱེ་དགུ་རྣམས་ལ་ནམ་དུ་ཡང་། སྲིན་པོའི་འཇིགས་པ་མེད་པར་བྱས་ཏེ་ཡོད་ཀ། གསུམ་པ་ར་བཞི་བ་འདི་གཉིས་ཆི་རེད་ཟེར་ན་བྱ་བ་རང་བཞིན་བརྗོད་པའི་རྒྱན་རེད། དེ་ནས་འུ་ཆོས་བཞི་བ་བཤད། བཞི་བ་ཡིན་ན། སྤྲེའུ་གི་ཆི་རེད་ཟེར་ན་མཇུག་མ་གི་ཁུ་གི་ཆི་རེད་ཟེར་ན་མྱེ་བསད་པ་མྱེ་བཅིལ་བའི་སྐོར་ར། དེ་ལ་ཆི་རེད་ཟེར་ན་རྔ་མའི་སྙིང་པོ་འབར་བྱེད་ནི། རེག་པར་བརྩོན་ཚེ་བཞུ་བའི་སླད། དུག་ཅན་ཕང་བར་འཇུག་བརྩོན་པ། དུག་སོ་སྐྲག་པའི་དབུགས་ཀྱིས་བཅིལ་ཟེར་གོ་ནོ་གན་རེད། དེའི་ཕྱིར་སོང་ད་སྲིན་པོ་ར་སྲིན་པོ་ཐམས་ཅད་ཆི་རེད་ཟེར་ན་མང་ཆེ་ཤོས་དེ་ཆི་རེད་ཟེར་ན་ཁུ་གི་བ་གི་མྱེ་གིས་བསྲེགས་བཏང་ཟིག། ཁུ་གི་མཇུག་མ་གི་ཆི་རེད་ཟེར་ན་འབར་ནོ་གི་མྱེ་དེ་ཁ་གིས་ད་ཆི་རེད་ཟེར་ན་བསྲེགས་བཏང་ཟིག། ཕོ་བྲང་ཡང་ཆི་རེད་ཟེར་ན་བ་གི་མྱེ་བཏང་བཏང་ཟིག། མྱེ་བཏང་བཏང་ཁྱེར་འོང་ད་ཁུར་གི་ཆི་རེད་ཟེར་ན་ལས་དོན་ད་ཆི་རེད་ཟེར་ན་ཕལ་ཆེར་ཟིག་ཆི་རེད་ཟེར་ན་བ་གི་འགྲུབ་སོང་ཟིག། དེའི་སྐབས་དེ་ལ་མྱེ་དེ་ཚིག་ཁྱེར་སོང་བས། མཇུག་མ་ན་ཆི་རེད་ཟེར་ན་སྤྲེའུ་ཡོད་ནོ་གི་རས་གི་ཆི་རེད་ཟེར་ན་སྣུམ་དང་ལྡན་པའི་ཆི་རེད་ཟེར་ན་རས་དེ་འབར་ཡོང་བས། ད་སྐབས་ད་སྤྲེའུ་ཁུར་གི་ཆི་རེད་ཟེར་ན་མཇུག་མ་ཚིག་རྒྱུ་ཉེན་ཁ་ཡོད་གི། རྔ་མའི་སྙིང་པོར་འབར་བྱེད་ནི། རེག་པར་བརྩོན་ཚེ། རྔ་མ་གི་སྙིང་པོ་དེ་ལ་འབར་བྱེད་ནི་མྱེ་ར། མྱེ་འདི་གིས་ཆི་རེད་ཟེར་ན་ད་ཁུར་གི་དེ་བ་གི་རྔ་མ་དེ་ཆི་རེད་ཟེར་ན་ཐུག་རྒྱུ་རེད། ཐུག་ལ་ཐུག་ལ་ཡོད་དུས། དེ་གི་ཐུག་ལ་ཡོད་དུས་ཐ་ཚོ་དེ་བཞུ་བའི་སླད་དུ། རང་གི་རྔ་མ་མི་ཚིག་པར་སྲུང་སྐྱོབ་ཡེད་ནས་མྱེ་ད་གསོད་དགོས་ག། བཞུ་ནི་ཆི་རེད་ཟེར་ན་བཅིལ་བ་བཞུ་བ་ཟེར་གོ་ནོ། མྱེ་བསད་ནོ་གི་དོན་དག། མྱེ་འདི་ཆི་རེད་ཟེར་ན་གསོད་རྒྱུ་གི་ཆེད་དུ། དུག་ཅན་ཕང་བར་འཇུག་བརྩོན་པ། དུག་ཅན་ན་ཆི་རེད་ཟེར་ན་ཀླུ་ར། ཀླུ་ཆི་རེད་ཟེར་ན་གདུག་པ་ཅན་རྣམས་གནས་པའི་ཆི་རེད་ཟེར་ན་རྒྱ་མཚོ་གི། ད་བང་ནང་འདི་ན་རྒྱ་མཚོ་གི་ཆི་རེད་ཟེར་ན་བང་ནང་ང་ཁོ་འགྱོ་ཟེར། ལྡང་ལྡང་པ་ཟེར། སེམས་མ་དེ་ད་འདོད་ལས་དེ་ཁེ་ད་བ་ཁྲི་ཐ་ཚོ་ཟེར། དུག་སོ་སྐྲག་པའི་དབུགས་ཀྱིས་བཅིལ། ད་ཀླུ་ཐམས་ཅད་ཀྱི་ཆི་རེད་ཟེར་ན་འོ་གན་ཡོང་རི་ཐ་ཚོ་ཆི་རེད་ཟེར་ན་མེ་ཆེན་པོ་གན་མོ་ཟིག་ཆི་རེད་ཟེར་ན་བ་གི་དེ་རྔ་མ་ལ་ཀ་ར་འབར་གོ་གི། གན་འུ་ཆོའི་ནང་ཆི་རེད་ཟེར་ན་འུ་ཆོའི་ཁྱིམ་མ་ཡོང་དུས་ཐ་ཚོ་འུ་ཆོས་ཆི་རེད་ཟེར་ན་བ་གི་གླུ་ཡི་འདི་ར་ཉན་གཏོང་རྒྱུ་རེད་དེ་འདོད་ལ་ཁྱེར་སོང་བས། ཁི་ཆོས་ཁ་ལང་ཁ་གི་ད་ཆི་རེད་ཟེར་ན་ཧོར་རེ་ཁྱེར་ཡོང་ད་གཟིམ་མ་བཏང་ཟིག། ད་སྐྲག་ཁྱེར་སོང་ཆི་རེད་ཟེར་ན་བ་གི་གླུ་ཐམས་ཅད་གི་ཆི་ན་དབུགས་གི་རླུང་དེ་ཁ་གི་ད་དུས་གཅིག་ལ་སྤྲེའུ་གི་མཇུག་མ་ན་འབར་གོ་ནོ་གི་མྱེ་གི་ཆི་རེད་ཟེར་ན་དཔུང་དེ་ད་ཆི་རེད་ཟེར་ན་ད་བ་གི་བསད་བཏང་ཟིག། ལྷག་ལུས་མེད་པར་བསད་བཏང་ཟིག་གོ་ནོ་དེ་རེད། དེ་ནས་རྐང་བ་དང་པོ་ཆི་རེད་ཟེར་ན་ཡོན་ཏན་རང་བཞིན་བརྗོད་པའི་རྒྱན་རེད། གཉིས་པ་ཆི་རེད་ཟེར་ན་བྱ་བ་རང་བཞིན་བརྗོད་པའི་རྒྱན་རེད། གསུམ་པ་ར་བཞི་བ་གཉིས་ཀ་ཆི་རེད་ཟེར་ན་རབ་རྟོག་གི་རྒྱན་གྱི་ནང་གི་སེམས་ལྡན་རབ་རྟོག་རེད། འདི་ནས་འུ་ཆོས་སློབ་ཚན་17པ། ལེའུ་17པ་བཤད་ཚར་སོང་ཟིག། གཞུག་ནས་འུ་ཆོས་སློབ་ཚན་18པ། ལེའུ་18པ་བཤད། འདིའི་ནང་ན་ནང་དོན་ཆེ་ཟིག་གི་གསུམ་ཡོད་གི། དང་པོ་ཡིན་ན་ཆི་རེད་ཟེར་ན། གཉིས་ར་སྲིན་པོའི་གི་ཆི་རེད་ཟེར་ན་སྲིན་པོ་གི་ཚོགས་འདི་ཕན་ཚུན་དབྱེན་བྱས་པ། གཉིས་པ་ཡིན་ན་ཆི་རེད་ཟེར་ན་གཞུག་ནས་སྲིན་པོ་གི་རྒྱལ་པོ་ཆི་རེད་ཟེར་ན་བསད་པ། གསུམ་པ་ཡིན་ན་ཆི་རེད་ཟེར་ན་དགའ་བྱེད་སི་ཏཱ་དང་བཅས་པ་དབེན་པའི་གནས་སུ་སླར་ལོག་པ། འདི་མོ་ཟིག་གི་དོན་གསུམ་ཡོད་གི། ནང་དོན་གཙོ་བོ་རཱ་མ་ན་གིས་ཆི་རེད་ཟེར་ན་དམག་དྲངས་ཁྱེར་སོང་བས་སྲིན་རྗེ་བཏུལ་ཞིང་སི་ཏཱ་ཚུར་ཁུག་པའི་ཚུལ་ཟེར་གོ་ནོ་གན་རེད། དེའི་ནང་གི་དང་པོའི་ནང་ན་ཟེར་རྒྱུ་རེད། ཡང་ནང་དོན་འདི་མོ་ཟིག་གི་བཞི་ཡོད་གི། དང་པོ་ཡིན་ན་རཱ་མ་ན་གི་དཔུང་གིས་ཆི་རེད་ཟེར་ན་གཡུལ་བཤམས་པའི་ཚུལ། གཉིས་པ་ཡིན་ན་ཆི་རེད་ཟེར་ན་ཤིང་ཟམ་བཙུགས་ཏེ་རྔ་ཡབ་གླིང་དུ་བགྲོད་པའི་གྲབས་བྱས་པ། གསུམ་པ་ཡིན་ན་དྲང་སྲོང་གྲོག་མཁར་གྱི་ཆི་རེད་ཟེར་ན་ངག་བཞིན་དུ་སྤྲེའུ་གི་རྐང་ལག་གི་ཟམ་པ་བཙུགས་ཁྱེར་སོང་ཆི་རེད་ཟེར་ན་སྲིན་ཡུལ་དུ་བགྲོད་པའི་ཚུལ། བཞི་བ་ཡིན་ན་ཆི་རེད་ཟེར་ན་མྱེ་གིས་མ་ཚིག་ནོ་གི་སྲིན་པོ་གི་ཆི་རེད་ཟེར་ན་རྗེས་དཔུང་ཐམས་ཅད་ཀྱིས་ཆི་རེད་ཟེར་ན་སྒར་བཏབ་བས་ཕྱིར་སྐོར་ར་རྒོལ་ལན་སྤྲོད་རྒྱུ་གི་གྲ་སྒྲིག་ནོ་གི་ཚུལ་འདི་མོ་ཟིག་རེད། དེའི་ནང་གི་དང་པོ་བཤད། དང་པོ་ཡིན་ན་ཀུན་གསལ་དགྲ་སྟིའི་མཆོང་ཞིག་གིས། རཱ་མའི་དྲུང་འོངས་གཏམ་བསྙད་དེ། ཡན་ལག་བཞི་ལྡན་དཔུང་གིས་བདུད། ཆུ་འཐུང་འགུགས་པ་ཉེ་བར་བཤམས་ཟེར་གོ་ནོ་གན་རེད། ད་ཀུན་གསལ་ཟེར་གོ་ནོ་གན་ཆི་རེད་ཟེར་ན། སྲིན་པོ་གི་མྱིང་ར། སྲིན་པོ་ཐམས་ཅད་ཀྱི་དགྲ་བོ་སུ་རེད་ཟེར་ན། ཧ་ནུ་མན་ཐ་རེད། སྐབས་འདི་ལ་ཆི་རེད་ཟེར་ན་ཀུན་གསལ་དགྲ་ཟེར་དུས་ད་ཚོ་སྤྲེའུ་ཧ་ནུ་མན་ཐ་ལ་གོ་རྒྱུ་རེད། སྤྲེའུ་ཧ་ནུ་མན་ཐ་དེ་གིས་སྲིན་ཡུལ་ཆི་རེད་ཟེར་ན་མྱེ་བཏང་བཏང་ཡས། སྲིན་པོ་ཆི་རེད་ཟེར་ན་སྲིན་མོ་ཚོགས་མང་ང་ཟིག་ཆི་རེད་ཟེར་ན་བ་གི་མྱེས་ཚིག་གི་བཅུག་བཏང་ཡས། དེ་ནས་ཁུར་གི་ཆི་རེད་ཟེར་ན་རྔ་མ་ན་འབར་གོ་ནོ་གི་ཆི་རེད་ཟེར་ན་མྱེ་དེ་ད་བཏང་ཡས། གཟིམ་བཏང་ཡས། ད་ཆི་བཏང་ཟིག་ཟེར་ན་མཆོང་ཐང་ཆེན་པོ་གཅིག་གི་ཟེར་རྒྱུ་རེད། ཡང་མཆོང་བ་ཆེན་པོ་གཅིག་ཞིག་ཁྱེར་སོང་བ་ད་ཆི་རེད་ཟེར་ན། ལང་ཀ་པུ་རིའི་གྲོང་ཁྱེར་ནས་ཆི་རེད་ཟེར་ན་རྒྱལ་བོ་རཱ་མ་ན་གི་ཆི་རེད་ཟེར་ན་སྐུ་དྲུང་དེ་ཡོང་ཟིག། འདི་ཡོང་དེ་དང་ད་ཆི་རེད་ཟེར་ན་ད་ཁུར་གི་སོང་བ་གི་སི་ཏཱ་དང་འཕྲད་ཚུལ། སི་ཏཱ་དང་འཕྲད་དེ་དང་ཆི་རེད་ཟེར་ན་ཕན་ཚུན་གཏམ་ལབ་བས་ཁྱེར་སོང་། ཁུར་གི་སོར་གདུབ་བསྟན་ནས་ད་སི་ཏཱ་ཡིད་ཆེས་ཚུལ། སི་ཏཱ་ཡིད་ཆེས་ཁྱེར་སོང་ཆི་རེད་ཟེར་ན་སི་ཏཱ་གིས། གལ་སྲིད་ཆི་རེད་ཟེར་ན་བ་གི་རྒྱལ་བོ་ལ་བ་གི་སྟོབས་དང་ཆི་རེད་ཟེར་ན་དཔུང་ཡོད་ན། ད་བཙན་ཐབས་ཀྱི་སྒོ་ནས་ཁོ་མོ་འཕྲོག་ཟེར། དེ་མིན་ན་ཆི་རེད་ཟེར་ན་མོ་ཆི་རེད་ཟེར་ན་ཧ་ནུ་མན་ཐ་ཁྱེད་གཞུག་ག་དེ་ལས་མི་འགྲོ་དེ་ཟེར་ཡོད་ནི་ར། འོ། དེ་ལྟ་བུའི་གཏམ་རྒྱུ་མཚན་རྣམས་ཞིབ་པར་ཆི་རེད་ཟེར་ན་བསྙད་པ་བྱས་པ་ར། བྱས་དེ་དང་ཟེར། བྱས་ནས་ད་རྒྱལ་བོ་གིས་ཆི་རེད་ཟེར་ན་དེ་ནས། སྤྲེའུ་མགྲིན་བཟང་ར་ལྷན་ཅིག་ཏུ་ཟེར་རྒྱུ་རེད། སྤྲེའུ་གི་རྒྱལ་བོ་ཆི་རེད་ཟེར་ན་མགྲིན་བཟང་དང་ལྷན་ཅིག་ཏུ་ཟེར། དམག་སྤྱི་གི་ཆི་རེད་ཟེར་ན་གྲོས་འདི་བགྱིས་ནས། དམག་སྤྱི་གི་གྲོས་དེ་དང་ཆི་རེད་ཟེར་ན་ད་དཔུང་ཚོགས་ཡན་ལག་བཞི་དང་ལྡན་པའི་ཆི་རེད་ཟེར་ན་དམག་དཔུང་འདི་ད་སྲིན་པོ་གི་ཡུལ་ལ་ཆི་རེད་ཟེར་ན་འདྲེན་རྒྱུ་གི་ཆི་རེད་ཟེར་ན་འགོ་བརྩམས་དང་ཟིག། དཔུང་ཚོགས་ཡན་ལག་བཞི་བོ་གང་གང་རེད་ཟེར་ན། གླང་པོ་ཆེ་གི་ཚོགས་གཅིག་རེད། རྟ་གི་ཚོགས་གཅིག་རེད། ཤིང་རྟ་གི་ཚོགས་གཅིག་རེད། རྐང་ཐང་གི་ཚོགས་ར། འདི་ལྟ་བུའི་ཡན་ལག་བཞི་དང་ལྡན་པའི་ཆི་རེད་ཟེར་ན། དམག་དཔུང་གི། ད་འདི་ཚོང་རའི་ཐ་ཚོ་ད་ཆི་རེད་ཟེར་ན་བདུད་ཚབ་བོ་ཀ་ཁ་གི། བདུད་ཚབ་དེ་ཁ་གི་ད་དཔུང་མང་གི་ཟེར་གོ་ནི་རེད། གྲངས་མང་གི། གྲངས་མང་ནོ་གི་ཆི་རེད་ཟེར་ན་རྐང་བ་ས་ལ་གཟེད་ནོ་གི་ཆི་རེད་ཟེར་ན་བདུད་ཚབ་འདི་གིས་ད་ཆུ་འཐུང་འགུགས་པ་ཉེ་བར་བཤམས། ཆུ་འཐུང་བ་ནི་ནམ་མཁའ་ར། ནམ་མཁའ་ཟོ་ཆི་རེད་ཟེར་ན་བ་གི་སྒྲིབ་བཏང་ནས། འདི་མོ་གི་ཆི་རེད་ཟེར་ན་དཔུང་གི་ཆི་རེད་ཟེར་ན་གཡུལ་དེ་ད་གཡུལ་ས་ཆེ་གི་ཞིག་བཏང་ཟིག། དམག་དཔུང་འདི་ད་ཆི་རེད་ཟེར་ན་གཡུལ་ས་བྱས་ནས་ད་ཆི་རེད་ཟེར་ན་གཡུལ་གྱི་དོ་ར་འདི་ནས་ད་ཆི་རེད་ཟེར་ན་བ་གི། དམག་འཁྲུག་རྒྱག་རྒྱུ་བོ་ཆི་རེད་ཟེར་ན་ཇུས་ད་ཉེ་བར་བཤམས་བཏང་ཟིག་ཟེར་གོ་ནོ་ནང་དོན་འདི་རེད། འདི་ནས་འུ་ཆོས་སྙན་ངག་གི་རྒྱན་བཤད། སྙན་ངག་གི་རྒྱན་ཡིན་ན་ཆི་རེད་ཟེར་ན་ཀུན་གསལ་དགྲ་སྟིའི་མཆོང་ཞིག་གིས་ཟེར་གོ་ག་བྱ་བ་རང་བཞིན་བརྗོད་པའི་རྒྱན་རེད། རཱ་མའི་དྲུང་འོངས་གཏམ་བསྙད་དེ་ཟེར་གོ་ནོ། འདི་ར་ཆི་རེད་ཟེར་ན་བྱ་བ་རང་བཞིན་བརྗོད་པའི་རྒྱན་རེད། ཡན་ལག་བཞི་ལྡན་དཔུང་དེ་ཟེར་གོ་ག། དེ་ཆི་རེད་ཟེར་ན་ཡོན་ཏན་རང་བཞིན་བརྗོད་པའི་རྒྱན་རེད། དེ་གི་ཆི་རེད་ཟེར་ན་ནུས་ཤུགས་དེ་ཟེར་གོ་ག། ད་འདི་ནས་ཆི་རེད་ཟེར་ན་ཡན་ལག་བཞི་ལྡན་དཔུང་གིས་བདུད། ཆུ་འཐུང་འགུགས་པ་ཉེ་བར་བཤམས་ཟེར་གོ་ནོ། འདི་ཆི་རེད་ཟེར་ན་ཤར་ཕྱོགས་གཽ་ཌ་བས་འདོད་པའི་ཆི་རེད་ཟེར་ན་མཛེས་པའི་ཡོན་ཏན་ལ་སྦྱར་བའི་རྒྱན་རེད། དེ་ནས་དང་པོའི་ནང་གི་ཆུང་ངུ་གཉིས་པ་བཤད། ཆུང་ངུ་གཉིས་པ་ཡིན་ན་ཆི་རེད་ཟེར་ན་ཤིང་ཟམ་བཙུགས་ཆི་རེད་ཟེར་ན་རྔ་ཡབ་གླིང་དུ་བགྲོད་པའི་གྲབས་བྱས་པ་ཟེར་ནོ་གན་རེད། དེ་ལ་འཛམ་བུ་གླིང་དང་དེ་ཡི་བར། ཆུ་སྲིན་འབྱུང་གནས་དར་བ་དང་། ཆུ་ཡི་ཆུ་ལ་སྤྲེའུ་ཚོགས་ཀྱིས། རྐང་འཐུང་ཟམ་པས་སྒྲོལ་བའི་ཆོས་ཟེར་གོ་ནོ་གན་རེད། འོ། འདིའི་ནང་དོན་ཆི་ཟིག་རེད་ཟེར་ན། འཛམ་བུ་གླིང་དང་ཟེར། ལྷོ་ཕྱོགས་འཛམ་བུ་གླིང་ར། ལྷོ་ཕྱོགས་འཛམ་བུ་གླིང་ར། ལྷོ་ཕྱོགས་འཛམ་བུ་གླིང་གི་ཆི་རེད་ཟེར་ན་གླིང་གཡོག། རྔ་ཡབ་གླིང་ཟེར་གོ་ནོ་འདི། འདི་གཉིས་ཀྱི་བར་ན། ད་རྔ་ཡབ་ར། རྔ་ཡབ་གླིང་འདི་གཉིས་ཀྱི་བར་ན་ཆི་རེད་ཟེར་ན། ཆུ་སྲིན་འབྱུང་གནས་དར་བ་དང་། ཆུ་སྲིན་འབྱུང་གནས་ན་ཆི་རེད་ཟེར་ན་རྒྱ་མཚོ་ར། དེའི་བར་ན་ད་ཆི་རེད་ཟེར་ན་རྒྱ་མཚོ་ཆེན་པོ་བར་བསྐལ་བཏང་གི་ཟེར། བར་བཅད་བཏང་ཟིག། རྒྱ་མཚོ་ཆེན་པོ་གིས་ཆི་རེད་ཟེར་ན་བར་བཅད་བཏང་གི་ཟེར། ཆུ་སྲིན་ཐམས་ཅད་ཀྱི། ཆུ་སྲིན་གདུག་པ་ཅན་ཐམས་ཅད་འབྱུང་བའི་གནས་སུ་གྱུར་པ། ཁི་གེ་ཆི་རེད་ཟེར་ན་རྒྱས་ཤིང་དར་བ། རྒྱ་ཆེ་བ། འདི་མོ་གི་ཆི་རེད་ཟེར་ན་རྒྱ་མཚོ་དེ་མོ་ཟིག་ད་ཆི་རེད་ཟེར་ན་ཡོད་གི། ཆུ་སྲིན་འབྱུང་གནས་དར་བ་དང་ཟེར་གོ་ནོ། དེ་ཆུ་སྲིན་འབྱུང་གནས་ནི་རྒྱ་མཚོ་རེད། རྒྱ་མཚོ་དེ་ད་སྐབས་ད་ཆི་རེད་ཟེར་ན་དར་ཞིང་རྒྱས་བསྡད་གི། དེ་མི་ཚད་གི་ཆི་རེད་ཟེར་ན་རྒྱ་ཆེ་གི། ཆེ་བས་ཟེར་གོ་ནོ། རྒྱ་ཆེ་གི། འདི་མོ་གི་ཆི་རེད་ཟེར་ན་ཆུ་སྲིན་གྱི་འབྱུང་གནས་སུ་ཡང་གྱུར་པ། ད་སྐབས་ཆི་རེད་ཟེར་ན་རྣམ་པར་རྒྱས་ཡང་ཡོད་པ། རྒྱ་ཡང་ཤིན་ཏུ་ཆེ་བ། འདི་ལྟ་བུའི་ཆུ་འདི་ལ་དེ་ཟེར་གྱི། ད་སྲིན་པོ་གི་ཡུལ་འཇུག་དགོས་ན་ཆི་རེད་ཟེར་ན་རྒྱ་མཚོ་དེ་བརྒལ་འཇུག་དགོས། རྒྱ་མཚོ་དེ་བརྒལ་དགོས་ན་ད་ཆི་རེད་ཟེར་ན་ཆུ་དེ་ལ་སྤྲེའུ་གི་ཚོགས་ཐམས་ཅད་ཀྱིས་ཟེར་གྱི། སྤྲེའུ་ཐམས་ཅད་ཀྱིས་རྐང་འཐུང་ཟམ་པས་སྒྲོལ་བའི་ཆེད། ད་ཁྱེར་འོང་ཆི་རེད་ཟེར་ན་ཁི་ཆོས་ད་ལྗོན་ཤིང་བཙུགས། རྐང་འཐུང་ན་ཤིང་ར། ལྗོན་ཤིང་ཁྱེར་འོང་བས་བཞག་བཏང་ཟིག། དེ་ཁ་གི་ཟམ་པ་ལས་བཏང་ད་ཆི་རེད་ཟེར་ན་ད་འགྱོ་དེ་ཟེར། ཁི་ཆོས་ཟམ་པ་ལས་ད་ཧར་ཁ་རྒྱ་མཚོ་དེ་ཆི་རེད་ཟེར་ན་རྒྱ་མཚོ་གི་ཕ་རོལ་ལ་ཆི་རེད་ཟེར་ན་སྒྲོལ་རྒྱུ་ཟེར་གོ་གི་ཟེར་ནོ། ནང་དོན་འདི་རེད། འདི་སི་ཁྲོན་དཔར་མ་ལ་ཁ་ན་ཆེ་བའི་ཆུ་ལ་སྤྲེལ་ཚོགས་ཀྱི་ཟེར་འབྲེལ་སྒྲ་བཞག་གོ་གི། དེ་མ་དག་པ་རེད། སྤྲེལ་ཚོགས་ཀྱིས་རེད། དེ་ན་བྱེད་སྒྲ་དགོས་ནི་རེད། འདི་གི་རྒྱན་ཡིན་ན་ཆི་རེད་ཟེར་ན་རྐང་བ་དང་པོ་ར་གཉིས་པ་གཉིས་ཀ་ཡོན་ཏན་རང་བཞིན་བརྗོད་པའི་རྒྱན་རེད། གསུམ་པ་ར་བཞི་བ་གཉིས་ཀ་ཆི་རེད་ཟེར་ན་བྱ་བ་རང་བཞིན་བརྗོད་པའི་རྒྱན་རེད། དེ་མ་གཏོགས་འཁྱོག་བརྗོད་ཀྱི་རྒྱན་གཞན་པ་མི་འདྲ་གི། དེ་ནས་གསུམ་པ་ཡིན་ན། དྲང་སྲོང་གྲོག་མཁར་ཞེས་བྱ་བ། རྒྱ་མཚོའི་འགྲམ་གྱི་བསམ་གཏན་པ། དེ་ཡིས་ཉ་མིད་ཅེས་བྱ་བ། ཆུ་སྲིན་ཉ་མིད་སྟོང་གསུམ་གྱི། སྟོང་ཆེན་ལུས་ཀྱི་ཚད་འཛིན་པའི། ཟམ་པ་ཆེན་པོ་ཉེ་བར་བཙུགས་ཟེར་གོ་ནོ་གན་རེད། དེའི་གོ་དོན་ཆི་ཟིག་རེད་ཟེར་གྱི་ན། སྐབས་དེ་ལ་ཆི་རེད་ཟེར་ན་སྤྲེའུ་ཐམས་ཅད་ཀྱིས་ལྗོན་ཤིང་ཁྱེར་ལས་ཡོང་ཆི་རེད་ཟེར་ན་ཟམ་པ་ལས་ནས་ད་རྒྱ་མཚོ་ཧར་ར་སྒྲོལ་རྒྱུ་ཟེར་གོ་ནི་ར། དེ་མ་སྒྲོལ་གོང་གི་འགོ་དེ་ལ། རྒྱ་མཚོ་གི་འགྲམ་དེ་ན་ཆི་རེད་ཟེར་ན་ཏིང་ངེ་འཛིན་ལ་སྒོམ་པའི་ཆི་རེད་ཟེར་ན་དྲང་སྲོང་ཟིག་ཡོད་གི་ཟེར། དྲང་སྲོང་གི་མྱིང་ང་ཆི་ཟེར་གི་ཟེར་ན་གྲོག་མཁར་དེ་ཟེར་གི་ཟེར། ད་ཡོངས་གྲགས་སུ་ཆི་རེད་ཟེར་ན་རྒྱལ་བོ་རཱ་མ་ན་གི་ཆི་རེད་ཟེར་ན་གཏམ་རྒྱུད་གི་གཞུང་འདི་གི་ཆི་རེད་ཟེར་ན་རྩོམ་པ་པོ་དྲང་སྲོང་གྲོག་མཁར་ཡིན་ཟེར་གོ་ནི་ར། སྐབས་དེ་ལ་ད་ཆི་རེད་ཟེར་ན་དྲང་སྲོང་གྲོག་མཁར་ཆི་རེད་ཟེར་ན་དེ་ན་བསམ་གཏན་ན་སྒོམ་གི། བསམ་གཏན་ན་སྒོམ་ནོ་དེ་ད་ཆི་རེད་ཟེར་ན་ད་རྒྱལ་བོ་རཱ་མ་ན་སོང་ཆི་རེད་ཟེར་ན་དྲིས་ཟིག་ཡོད་དེ་ཟེར། འདིའི་རྒྱ་མཚོ་འདི་གི་ཆི་རེད་ཟེར་ན་བ་གི་རྒྱ་ཁྱོན་གི་ཚད་ཆི་མོ་ཟིག་ཡོད་ནི་རེད། འདི་ན་ཆི་རེད་ཟེར་ན་འདིའི་ནང་ན་ཆི་རེད་ཟེར་ན་སྲོག་ཆགས་ཆེ་བ་ཆི་མོ་ཡོད་ནི་རེད། འདྲི་རེས་ཐ་ཚོ་ད་ཆི་རེད་ཟེར་ན་དྲང་སྲོང་གིས། འདིའི་ནང་ན་ཆི་རེད་ཟེར་ན་ཆུ་སྲིན་གི་ཉ་གི་རིགས་ཅན། དེ་མོ་ཆི་རེད་ཟེར་ན་ཁྱུར་མིད་བྱེད་གོ་ནོ་གི་ཉ་མིད་ཟེར་ནི་འདི་མོ་གི་ཆི་རེད་ཟེར་ན་སྲོག་ཆགས་ཡོད་ནི་རེད།